ຈຽວກະທຽມມາໄວ້ກິນຈ້າທຸກຄົນ. ຈຽວກະທຽມເດີພີ່ນ້ອງ. ມີຄລິບຫຍັງກະຖ່າຍລົງໄປເນາະທຸກຄົນ. ໃຫ້ກຳລັງໃຈກັນຄືເກົ່າພີ່ນ້ອງ. ນີ້ກະຈຽວກະທຽມພີ່ນ້ອງ. ຕ້ອງໄດ້ຄົນເອົາຕະຫຼອດ ຢ້ານມັນໄຟມັນຊິໄໝ້ ມັນຊິໄໝ້ນະ. ແຕ່ກໍໃຊ້ໄຟປານກາງ ບໍ່ໄດ້ໃຊ້ໄຟແຮງປານໃດ. ໃຫ້ກຳລັງໃຈກັນຄືເກົ່າຈ້າທຸກຄົນ. ຕ້ອງໄດ້ຄົນຕະຫຼອດເນາະ ເພາະວ່າຢ້ານໄຟມັນຊິໄໝ້ເນາະ. ຫອມ ຫອມ. ຖ້າບໍ່ຄົນມັນກໍຈະຕິດເນາະ ທາງລຸ່ມມັນນະ. ຕ້ອງໄດ້ຄົນ ສີມັນກໍກຳລັງງາມຂຶ້ນທຸກຄົນ ກຳລັງເຫຼືອງອອກ. ຊີວິດສາວບ້ານນອກເນາະ ມາຢູ່ແດນໄກ ເຮັດຫຍັງກໍຕ້ອງໄດ້ເຮັດເອງເນາະ ເຮັດເອງ ເພາະວ່າມັນບໍ່ມີຂາຍເນາະ ບໍ່ຄືຢູ່ບ້ານເຮົາເມືອງເຮົາທຸກຄົນ ທຸກຢ່າງຕ້ອງໄດ້ດີ້ນລົນເອົາເອງເນາະ ເພາະວ່າມັນບໍ່ມີຂາຍໃນຕະຫຼາດເນາະ. ອັນນີ້ກໍຄືກັນ ຢາກກິນກໍມາເຮັດເອງ ຊີວິດແມ່ບ້ານຢູ່ເມືອງນອກເນາະ ກໍບາງຄົນກໍຖານະດີ ມີບາງຄົນກໍຖານະກໍທຳມະດາ ຖ້າມີເງິນກໍສັ່ງໄດ້ນະ ແຕ່ວ່າອັນນີ້ຊື້ກະທຽມມາແລ້ວກໍເຮັດເອງທຸກຄົນ ເຮັດເອງສະອາດ ປອດໄພ. ເອົາອີກຈັກໜ້ອຍກໍຊິພໍເນາະ ເພາະວ່າມັນກຳລັງເຫຼືອງດີແລ້ວເນາະທຸກຄົນເບິ່ງ. ສີມັນງາມແລ້ວ ປະມານນີ້ເນາະ ເພາະວ່າມັນຊິໄຟໄໝ້. ນີ້ເລີຍທຸກຄົນ ສີມັນນະ ກໍຈະປະມານນີ້ເນາະທຸກຄົນ ເຮັດເອງກິນເອງເນາະທຸກຄົນ. ສີມັນພໍດີງາມທຸກຄົນ.